ኦሪት ዘኍልቍ ምዕራፍ 12። ወሐመይዎ ለሙሴ ማርያም ወአሮን በበይነ ብእሲት ኢትዮጵያዊት እንተ ነሥኣ፣ እስመ ብእሲተ ኢትዮጵያዊተ ነሥኣ ሙሴ። ወይቤሉ ቦኑ ለሙሴ ለባሕቲቱ ተናገሮ እግዚአብሔር አኮኑ ለነሂ ተናገረነ ወሰምዐ እግዚአብሔር። ወሙሴሰ ብእሲ የዋህ ውእቱ ጥቀ እምኵሉ እጓለ እመሕያው ዘሀለወ ውስተ ምድር። ወይቤሎሙ እግዚአብሔር ለሙሴ ወለአሮን ወለማርያም በጊዜሃ ንዑ አንትሙ ሠለስቲክሙ ውስተ ደብተራ ዘመርጡል። ወወፅኡ ሠለስቲሆሙ ወወረደ እግዚአብሔር በዐምደ ደመና ኀበ ኆኅተ ደብተራ ዘመርጡል ወጸውዖሙ ለአሮን ወለማርያም ወሖሩ ክልኤሆሙ። ወይቤሎሙ ስምዑ ቃልየ። ለእመቦ ዘኮነ ነቢየ እምኔክሙ ለእግዚአብሔር በራእይ አስተርኢ ሎቱ ወበሕልም እትናገሮ ወአኮ ከመ ቍልዔየ ሙሴ ምእመን ውእቱ ላዕለ ኵሉ ቤትየ። አፈ በአፍ እትናገሮ ገሃደ ወአኮ በስውር ወርእየ ስብሐተ እግዚአብሔር። ወለምንት ኢፈራህክሙ ሐመዮቶ ለቍልዔየ ሙሴ? ወኮነ ላዕሌሆሙ መንሱተ መዓቱ ለእግዚአብሔር ወሖሩ። ወሰሰለ ደመና እምደብተራ ዘመርጡል ወአኀዛ ለምጽ ለማርያም ወጻዕደወት ኵለንታሃ ከመ በረድ። ወተመይጠ አሮን ኀበ ማርያም ወናሁ አኀዛ ለምጽ። ወይቤሎ አሮን ለሙሴ ብቍዐኒ እግዚእየ ኢትረስያ ለነ ኃጢአተ እስመ ኢያእመርነ ከመ አበስነ ወኢንኩን ተዕሪራነ ከመ ጻዕጻ ዘይወፅእ እማሕፀነ እሙ። ወተበልዐ መንፈቀ ሥጋሃ። ወጸርሐ ሙሴ ኀበ እግዚአብሔር ወይቤ እግዚኦ ብቍዐኒ አሕይዋ። ወይቤሎ እግዚአብሔር ለሙሴ ሶበ አቡሃ ተፍዐ ትፍዓቶ ውስተ ገጻ እምኢኀፍረትኑ ሰቡዐ መዋዕለ ለትትገሐሥ አፍኣ እምትዕይንት ሰቡዐ መዋዕለ ወእምዝ ትበውእ ውስተ ትዕይንት። ወተግሕሠት ማርያም አፍኣ እምትዕይንት ሰቡዐ መዋዕለ ወኢግዕዙ ሕዝብ እስከ ነጽሐት ማርያም። ወእምድኅረ ዝንቱ ግዕዙ ሕዝብ እምአሴሮት ውስተ ገዳም ዘፋራን።